መርሐባ ብኩም ሓይሳም ሙተቅብላትና፣ ምንላ እት መዲነት አስመረ ለሀላ ቴሌቪዝዮን ኤረትርያ፣ ለእግል ዮም ዱሉይ ለሀለ አክባር እግል ንቀድም እግልኩም ቱ። ከሰልፍ ለዐባይ ርእሱ። ውዛረት ዐድል ጌማም መሓክም ደገጊት ወዴት። መቅደረት እቅትሳድ ምስኩናም ሐርብ እግል ትደቀብ ሊከት ቀደመት። እት ፈሮ እግል 28 ሐረስታይ ተእሂል ተህየበ። ርኢስ ትራምፕ እት ረአስ ሩስያ ወቻይና ለሐዝር። ርኢስ ሩስያ ፑቲን እት ረአስ ዩክሬን መነዕ ፈርማ። ቻይና፣ አምሪካ ዲብ ጀዚረት ታይዋን ለትወድዩ ሐረከት ዐስከርየት ሰቀቱ። ምን አርእስ አክባር ዲብ ተፋሲሉ። ውዛረት ዐድል እግል ጌማም ተክዊን ወመምርሕ መሓክም ደገጊት ለከስስ ህድግ ማሌ ዮም 22 ኦክቶበር ዲብ ቃዐት አቅሊም ምግብ ነዘመ። ዲባ ንቃሽ ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ ወርኢስ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ አሰይድ ዩሱፍ ሳይቅ ለብእቶም ሰብ ሰልጠት ናይለ አቅሊም፣ መስኡሊን አፍረዓት ውዛራት፣ አንፋር ምጅልስ፣ ሙደራእ ምዴርያት ወዳይናታት መሓክም ደገጊት ሻረከው። ወዚረት ዐድል ፎዝያ ሃሽም ዲብለ ቀደመቱ ሸርሕ፣ መሓክም ደገጊት ሸዐብ ዲብ ባካቱ ክድመት ፍርድ ጀላብ እግል ልርከብ እንደ ትበህለ ለተአሰሰት ገብእ፣ ሸዐብ እድዋራቱ ዲብ መቅደረቶም እንደ ደምነ፣ እበ ሐረዮም ዳይናታት መሐበራይ ሰዋልፍ ክምሰል ጸንሐ፣ እብ ዶል ዶል ጌማም ዲብ ገብእ እግል አሳናይ ጸገም ክምሰል ገብአ ወደሐት። ይሙም ለሀላ ሸክል ጀዲድ ወመምርሕ እብ ለከስስ ወዚረት ፎዝያ ዲብ ሙጅተማዕ ኤረትርያ ለይዐላ ዘዋህር እግል ልትረኤ ሰበት አንበተ፣ ዜረኖት ህዬ ምን መርበይ እንደ ሸክፋ ቅደይ ክምሰል ልትሐባለክ ገብእ ሰበት ሀለ፣ ለተአምርተ ሙጅተማዕ ኤረትርያ ላቱ ናይ በዐል ምግብ አግቡይ አትመቃርሖት ክፋል ንዛም ዐድል እግል ዊደቱ ለጸንሐ ሐዋን እንክራት እግል ህወኖት ለአመመ ክምሰልቱ ሸርሐት። ዐድል እግልና መብዳእናቱ ለትቤ ወዚረት ፎዝያ፣ ቃኑን እግል ፍንቱያም ሰብ መቅደረት ለተርፍ ሰበት ኢኮን፣ ክል ክፋል ሙጅተማዕ እብ መስኡልየት እግል ልሽቄ ክምሰል ወጅብ ወደሐት። ለሐዲስ ጌማም ክልኦት ምህም አርካን በህለት አሻረኮት ገቢል፣ ክምሰልሁመ ባቅዓም መቅርሐት አከይ መቅርሕ ወመርተዐት ቅደይ ሕርየት ክምሰል ሸምል እንደ ሐበረት፣ ለእብ ሸዐብ ለልትሐረው ሽማግሌታት፣ ሰብ መቅደረት አክላቅያት ሙጅተማዕ ለተዐንደቀው ዓዳት ወሰዋልፍ ሙጅተማዕ ለለሐሽሞ ወጠንያይ መስኡልየት ለልሰምዖም ምንላ ገብአ ክስሐ ሕር ላቶም ምን መስለሐት ኖስ መሕበራይ መሳልሕ ለለአበድሮ እግል ልግብኦ ክምሰል ዋጅብ አፍሀመት። ሙሽተርከት ዲብ ደንጎበ ዲብለ ጌማም ለቦም ቱ ረአይ ወፍክር ቀደመው። መቅደረት ምስኩናም ሐርብ ምሔርበት እብ ዓመት መቅደረት እቅትሳዶም ህዬ ፍንቲት እግል ትደቀብ መሻረከት ሙጅተማዕ እግል ቲዚድ ሓክም አቅሊም ዐንሰበ አሰይድ ዐሊ መሕሙድ ትላከ። እብ መናሰበት ዮቤል ፍድም መትአሳስ መሕበር ምስኩናም ሐርብ ምሔርበት ኤረትርያ እብ ደረጀት አቅሊም ዐንሰበ ዲብ ዮም 22 ኦክቶበር እት መዲነት ከረን እተ ገብአ ዒድ፣ አሰይድ ዐሊ ዲበ ምስኩናም ምሔርበት ሐርብ ርሖም እግል ልቅተሮ ልሰርገል ለህለ ወራታት እዳረት ወሸዕብ አቅሊም ዐንሰበ ሐድ ቅድረቶም እግል ልሳደው አከደ። ርኢስ መሕበር ምስኩናም ሐርብ ምሔርበት ኤረትርያ መምህር ገብረብርሃን እያሱ ህዬ፣ ዲበ ሐልፋ ርቡዕ ዘበን አንፋር መሕበር ምን መታካይ እደ ብዕዳም እግል ልፍገሮ በራምጃት ዐባይ ክምሰል ሰርገለ እንደ ሐበረ፣ እግል ዝያድ ዐውቴ ረአይ ሙጅተማዕ ዲብ ምስኩናም እግል ልትጠወር ወእብ ሰዳየት ወመዕነውየት እግል ልተሌ አትፋቀደ። እት አቅሊም ዐንሰበ ለሰርገለ ወራታት ዲበ መጽእ ወክድ ሰኒ እግል ልሄርር እግል ልትከደም ለለአትናይት ቱ እንደ ቤለ፣ መስኡል መሕበር ምስኩናም ሐርብ ምሔርበት ኤረትርያ ዲብ አቅሊም ዐንሰበ አሰይድ ዳዊት ገብረክርስቶስ፣ መሕበር ዲበ አቅሊም ለህለው ምስኩናም አርደት እግል ትጥፋሕ እግሎም ለትደረሰ ወእብ እተይ ለትሰተተ ጅህድ ወደ ክምሰል ሀለ ሸርሐ። ሙሽተርከት እብ ጀህቶም፣ ደረጀት ምስኩናም እግል ልትደረስ፣ መዕያ ለትመርሑ እተይ ወመሻረከት ምስኩናም ሐርብ እት ሕሳብ ለአተ እግል ልግበእ ለልብል ወብዕድ አራእ ቀደመው። ዲባ ዒድ ሄራር 25 ሰነት መሕበር ለሸርሕ ዕፌ ስወር ወዕፌ ዓዳት ክምሰል ቀደመ ወኪል ኤሪና ምነ አካን ሐበረ። መክተብ ውዛረት ሐርስ ዲብ ምዴርየት ፎሮ፣ ክም ክፋል ናይለ ፈሀም ሐረስቶት እግል ልዕቤ ወእተይ እግል ልበርክት ለወድዩ ጅህድ፣ ምን ሐምስ እዳራት ደዋይሕ እግል ለመጸው 28 ሐረስታይ ተእሂል ሀበ። ለምን እዳረት ደዋይሕ ዝውለ፣ አፍታ፣ ሐዲሽ፣ ዔሮማሌ ወማልካ ለመጽአው ሐረስቶት ለተሀየበ ተእሂል፣ ዲብ ዐማር ወድፋዕ አብቃል ዐማር ሐመል ወፈዋክህ፣ ሕፍዘት ማይ ወትርበት፣ አግቡይ መትናፋዕ ሽፍር ስናዓት ወደወ ለረከዘ ዐለ። መስኡል መክተብ ውዛረት ሐርስ አሰይድ ተስፋይ ተወልዴ፣ ለተእሂል ለሐረስቶት ዲብ ረአስለ ቦምቱ ተጃርብ ለሰደ ክምሰልቱ እንደ ሐበረ፣ ካስባሙ ለህለው አምር ዲብ ድዋሮም ለህለው ሐረስቶት እቶም እግል ለሓልፉ እንደ ትፋነ፣ ሐረስቶት ዲብ ዘርኦም ለቦምቱ ለኢከርዩ በህለት ልቦም ለኢከርዩ ቴለል ሐቆ ረአው፣ አጊድ ቅርቦም ለህለ መክተብ ሐርስ እግል ለሐብሮ አትፋቀደ። እት ምዴርየት ፎሮ እብ ከረም አውለት ወዝላም አውል ለልትዐመር ሐድ 9000 ሄክታር ሀለ። ሸዐብ አርዛቅ ድዋሩ እት መንፈዐቱ እግል ልበድል ወመትነዛሙ እንደ ተረደ እግል ልክደም ሙዲር ምዴርየት ናቅፋ አሰይድ ያዕቆብ እድሪስ አትፋቀደ። ምስል ስካን እዳረት ደዋይሕ አግራዕ፣ ላባ፣ እንድላል፣ ባቅላ ማሬት፣ በያን፣ ናቅፋ ወአብሎ ዲብ ባወደዩ እጅትማዓት አሰይድ ያዕቆብ ዐውቴ ዲብ ሽቅል ሕበር ክምሰል ትተንከብ እንደ ሸርሐ፣ እተ ሐልፈ ሰኖታት ሕርየት ዲብ ኩሉ መጃላት ለሰርገለ አሽቃል ወለትረከበት ዐቦት ፍገሪቱ ክምሰልተ እንደ አፍሀመ፣ ጅህድ ሕበር ወለመትካድም ወአፍረዮት አህምየቶም ለቦም ተ ዐዋምል ክምሰልቶም አብርሀ። እግል በርከት እተይ ወአከዶት ደማነት ነብረ ወራታት ሕፍዘት ማይ ወትርበት እበ ተአደምዕ ገበይ እግል አተላሌ እንደ አትፋቀደ አሰይድ ያዕቆብ፣ መትነፋዕ ክዳማት እጅትማዕየት እግል ልትአከድ፣ ሸዐብ እዳራት ደዋይሕ ናቅፋ እት ሰርገል መትከምከም ደገጊት እግል ልጅሀድ አትፋቀደ። ሙሽተርከት እብ ጀህቶም መቅደረቶም እንደ አትመቃርሐው፣ አርዛቅ ድዋሮም እቡ እንደ ትናፈዐው፣ ድዋሮም ተቅይር ሰኒ እግል ለአምጽኦ እግል ልክደሞ ክምሰልቶም እንደ አከደው፣ ዲብ ገሌ ድዋራት ለሀላ መሕገዝ ማይ ሲቶ ሐል እግል ልግበእ እግሉ ትፋነው። እት ምዴርየት ገሉጅ መጥመጦር መትመዳድ መአሰሳት ተዕሊም አስክ ድዋራት ረይም እግል ለህለ ገብእ ለህለ ጅህድ ሸዐብ እት አድመኖት አተላላይ ተዕሊም ወአትመሞትላ ናቅሰ አላት እበ ትወቀለት እግል ልሻርክ መትፋቀድ ትቀደመ። ወካይል ሸዐብ ወመስኡሊን ክዳማት ተዕሊም ዲበ ምዴርየት እት ወካይል ሸዐብ ለሻርከ እቱ እጅትማዕ፣ ሙዲር ምዴርየት ገሉጅ አሰይድ ደሴ ዘርሚካኤል ዲበ ሀበዩ ተውዴሕ፣ መሻረከት ሸዐብ ዲብ ሄራርላ ልትኤተን በራምጅ አሳሲ ክምሰልቱ እንደ ሐበረ፣ ዲብ ጠወሮት ዐመልየት ደሪስ ወአድረሶት እበ ትወቀለት እግል ልትከደም ክምሰልቱ ሸርሐ። ሙሽተርከት ዲበ ሀበው ረአይ፣ እት ድዋሮም ክሱት ለህለ አብካት ተዕሊም እብ ዋጅብ እግል ልትነፍዖ ቡ፣ ዋድሕ ቅድረቶም ዶሮም እግል ልቀድሞ ክምሰልቶም እንደ አከደው፣ ሕኩመት ምን ቅድረት ስካን ወለዐል ላቱ አሽቃል ብንየት ተሕትየት መትሐሳር እግል ተሀቡ ትፋነው። ሓይሳም ሙተቅብለትነ፣ እሊ አዜ እሉ ለቀደምነ እግልኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ። ርኢስ አምሪካ ዶናልድ ትራምፕ ዐዱ እት ሩስያ ወቻይና ጨቅጥ እግል ቲዴ መቅደረት አስልሓታ ነወዊ እግል ተዓቤ እግል ትክደም ክምሰልቱ፣ ዲብ ዮም 22 ኦክቶበር ዲበ ሀበዩ ሙእተመር ሰሓፊ ሐዘረ። ሩስያ እት ሰነት 1987 ለትፈረመት እትፋቅየት የአፍረዮት ለተሐደደ አስልሓት ነወዊ ትከይደ ክምሰል ህሌት እብ ድግማን ለሸርሐ ርኢስ ትራምፕ፣ ዐዱ ምነ እትፋቅየት እግል ትፍገር ክምሰል ቀድር አፍሀመ። ህቱ ለሸርሐ፣ አግደ እብ ሰበትለ ቀድየት እግል ልህደግ ዲብ ሩስያ ዝያረት ወዴ ለህለ ውቁል ጌሜ አምን ወጠን እዳረቱ ጆን ቦልተን፣ ዲብ ዮም 22 ኦክቶበር ምስል ናይ ሩስያ ታንጃሁ ኒኮላይ ፓትሩሼቭ ሐቆ ሀድገ፣ ዮም 23 ኦክቶበር ምስል ርኢስ ቭላድሚር ፑቲን እግል ለመሕብር ክምሰልቱ ዲበ ልትሀደግ እቱ ለህለ ወክድ ቱ። ክም በሊስ ናይለ እብ ርኢስ ትራምፕ ለተሀየበ ተሕዚር፣ ሕኩመት ሩስያ ዲብ ዮም 22 ኦክቶበር ዲብ አፍገረቱ ሸሬዕ፣ እዳረት ርኢስ ትራምፕ ዲብ ባ ቀደም 30 ሰነት ለትፈረመት እትፋቅየት እግል ኢልፍሬ ለትማነዐ አስልሓት እግል ትጠውር ሐቆ አንበተት፣ ሜዛን ሒለት እግል ተአክድ ሕድ ለመስል ምስዳር ክምሰል ነስአት አመረት። ጆን ቦልተን፣ ለእትፋቅየት እምበል አምሪከ ወሩስያ እግል ብዕዳት ሜልከት አስልሐት ነወዊ ላተን ድወል ክም ከረ ቻይና፣ ቅብለት ኮርያ ወኢራን ለመስለ አግዳ መትቃውመት አምሪከ ለኢትከምክም ሰበት ተ፣ ዐዱ ክም ኢትነፍዕ እንደ ሸርሐ፣ ምነ እትፋቅየት እግል ትፍገር ልትቃረሞ ምነ ዐለው ሰብ ሰልጠት አምሪከ ክምሰልቱ ልትሐበር። ሕኩመት ቻይና እብ ጀህተ፣ እዳረት ርኢስ ትራምፕ እብ ሰበት ልትቀደም ለህለ ተሕዚር ተውዴሕ እግል ተሀብ እንደ ትላኬት፣ ምነ እትፋቅየት ፈጊር መሻክል ብዕድ ክምሰል ሰብብ ሐዘረት። ሜልከት አስልሐት ነወዊ ላተን ድወል አውሮጳ ላኪን፣ አስክ እላ እታ ቀድየት ለሀበያሁ ሸርሕ አለቡ። ምናተ፣ እዳረት ርኢስ ትራምፕ ምና እትፋቅየት ሐቆ ፈግረት፣ ሐቆ ሐርብ ብሩድ ለአከ ክምሰልቱ ለልትሀደግ መትሐዋራር ዲፕሎማስየት አምሪከ ወሩስያ እግል ልምጸእ ክምሰል ቀድር መሐልሊን ሓድረት ሓለት ስያሰት ፈርሀቶም ሸርሖ ዐለው። ርኢስ ትራምፕ ዲብ ዐዱ ተእሲር እኩይ ክምሰል ቡ ምና ትሸርሐ፣ እድንያይ እትፋቅያት ናይ እንስሓብ ምስዳር ክምሰል ነስአ ለልትፈቀድ ትገቢ፣ ምን እላ እትፋቅየት እላመ እግል ልፍገር ክምሰል ቀድር ልትሀደግ። ርኢስ ሩስያ ቭላድሚር ፑቲን ዲብ ዩክሬን መነዕ እግል ልግበእ እተ ለቀድር ሰነድ ፈርመ። ለምስዳር ለበሊስ ናይ ዩክሬን ዲብ ሰነት 2014 እት ሩስያ ለቀረረቱ ወላ እትለ ሰነት ለመደቱ ማኔዕ ክምሰልተ ርኢስ ፑቲን ዲብ ዮም 22 ኦክቶበር ሐበረ። ለማኔዕ እቅትሳድ ዩክሬን ለአመመ ክምሰልቱ ተአመረ። እትሓድ አውሮጳ ቀደም እለ እብ ቀድየት ዩክሬን ዲብ ሩስያ ማኔዕ እቅትሳድ ክምሰል ቀረረ ተቃሪር ዲብ ለሐብር፣ ሩስያመ ምስሉ ለትትመጣወር ምስዳር ክምሰል ነስአት ለአፍህም። እሰነት 2014 ፍንገ ሩስያ ወዩክሬን ለቀንጸ ኢመፋህማት አስክ እለ እብ ገበይ ሰላም ክምሰል ኢሰክበ ልትአመር። ቻይና ለአሜሪካ ዲብ ማይ ጀዚረት ታይዋን ትወድዩ ክምሰል ህሌት ለሸርሐቱ ሐረከት ዐስከርየት ሰቀቱ። ቻይና እለ ቀደመት አምሪካ ዲብ ማይ ወራታት ታይኖት እግል ቲዴ ሐቀ ክምቱ እንደ ሐበረ፣ መራክብ ሐርብ ናድአት እተ ህሌት ዲበ ኢነቱ። ለምስዳር ሐዚ ሰበብ እት ትብል ለሸርሐተ ቻይና፣ አምሪካ መራክበ ዲብ ሻፍገት እግል ትብለስ ልውኪት ህሌት። ውዛረት ሕስር ካርጅየት ቻይና ለምስዳር ምን ኪደት ስያደት እንደ ፈንቴት ክምሰል ኢትርእያ፣ ዲብ ዮም 23 ኦክቶበር ዲብ አፍገረቱ ሸሬሕ አትአመረት። አምሪካ ዲበ ሐልፈ ወሬሕ ሴፕቴምበር፣ B-52 ለጅንሰን ጣይራት ሐርብ ዐባይ ዲብ ጀው በሐር ግብለት ቻይና ሐቆ ዖለያ፣ ምን ቻይና መቃመት ትርድት ክምሰል ሳደፈተ ተቃሪር ለሐብር። እሊ እብ ትሉሉይ ለገብአ ወራታት ዐስከርየት፣ ፍንጌ ክለ ለደውለት ለህላ ኢመፋህማት እግል ልከየልሙ ክምሰል ቀድር መሐልሊን ለሐብሮ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልና አክባር ቀበት ዐድ ወካርጅ ዲብ ልታም ሀላ፣ አዜ እታብዕ ታርብ ለሀላ በራምጅና።